ཇུ་ལེ། རྒྱང་མཐོང་ཁང་གླེ་ན་དེ་རིང་ཏེ་ནེ་ཞལ་ལྟ་དེ་སྒྲིག་རིམ་པོ་བརྒྱུད་དེ། ཞལ་ལྟ་དེ་སྒྲིག་རིམ་ཨིན་ན་ཏེ་ནེ་ལ་དྭགས་སི་ཆ་ཟེར་ན་ལ་དྭགས་པོ་གཞན་མ་ཡུལ་གུན་ནང་ཁྱད་ཆོས་ཤིག་ཏེ་བོ་ནོག། ཆ་ཟེར་ན་ལ་དྭགས་སི་ཤེས་རིག་ལམ་ལུགས་སྲོལ་པོ་གཞན་མ་ཡུལ་གུན་ནང་མ་ནེ་སོ་སོ་ཞིག་འདྲ་མི་འདྲ་ཅེས་ཤིག་ཡོད་དེ་ནོག། ཀ་ཏེ་ནེ་ཤེས་རིག་ལམ་ལུགས་སྲོལ་པོ་སྲུང་བ་ལ་ཏེ་ནེ་ལ་དྭགས་སི་དཔོན་གུན་ནི་ཕྱག་རྗེས་པོ་ཏེ་ནེ་བརྗོད་དེ་ཚར་ཅེས་ཤིག་མེད་དེ་ནོག། སོང་པ་སང་དེ་རིང་རྒྱང་མཐོང་ཁང་ཞལ་ལྟ་དེ་སྒྲིག་རིམ་ཨིན་ན་ཏེ་ནེ་ལ་དྭགས་སི་དཔོན་མཁས་པ་ཞིག་ཀ་བོའི་ཏེ་ནེ་ཧ་ལམ་ཧ་ལམ་དགོན་པ་30་ཐལ་ལྷག་ཙམ་ཞིག་ཨིན་ན་ཏེ་ནེ་རང་ཕྱག་རྗེས་གུན་ལབ་རིས་སི་ཚུལ་ལ་སྐོ་ཐང་ཀའི་ཚུལ་ལ་ཏེ་ནེ་བོར་ར་མཛད་དེ་ནོག། དེ་རིང་རྒྱང་མཐོང་ཁང་སི་ཊུ་ཌིའོ་ནང་སྐྱོད་ཞུས་ཏེ་དཔོན་དཀོན་མཆོག་རིག་འཛིན། སོང་པ་སང་ང་ལ་ད་ཉེ་རང་དགའ་བསུ་ཞུ་ནོག་ལེ། དགའ་བསུ་ཞུ་ལེ། དེ་རིང་དུར་དར་ཤན་ནང་ཏེ་ནེ་ང་ཏང་གཟིགས་ཁན་ནི་མི་མང་ལྷན་རྒྱས་ཏེ་ནེ་རྡོ་རྗེ་ལེགས་ཉེ་རང་ལ་ཇུ་ལེ་ཐུགས་རྗེ་ཆེ། ཏེ་ནེ་དཔོན་དཀོན་མཆོག་རིག་འཛིན་སྐུ་མདུན་ཚང་མ་སང་ལ་ལྟོས་མོལ་ལ་མཛད་ཧ་ལ་ལེ། ད་དག་ས་ཡི་དཔོན་མཛད་ཅེས་སི་ཐུགས་འདོད་པོ་ཙོགས་པ་ཧ་ལ་ལེ། ཡ་དག་ས་ང་ཏང་སྤེར་ན་ང་ཏང་ཨམ་ཆི་མཛད་ཅེས་དབོན་པོ་མཛད་ཅེས་པོ་ཏེ་ང་ཏང་གྱུར་ལ་ཡོད་དེ་ནོག་པ་ལེ་མང་པོ་ཞིག། ད་ཡི་དཔོན་མཛད་ཅེས་སི་ཐུགས་འདོད་པོ་ངེ་ཞེ་ནང་ཚང་ནང་ང་ལ་ཡོད་པིན་ན་ཡ་སྟིང་ནེ་ཉེ་རང་ནེ་ཕར་ལ་འདོད་པ་ཞིག་སྐྱེས་ཏེ་སྐོར་ལ་མོལ་ལ་མཛད་ན། ཀ་ས་ལེ། ང་ཞ་ནང་ཚང་ནང་སྔན་མ་ན་མ་མེད་ཁན་ཅིག་ཨིན་ལེ། ཏེ་ནེ་ང་རང་ཆུང་ཙ་ན་ཏེ་ནེ་ཡང་རི་མོ་ཅིག་ཅོ་འདོད་པ་ཅིག་ཡང་ཡོད་པིན་ཡ་ལེ། ཏེ་ནེ་ང་ཏེ་ཟ་ན་ང་ཞ་རང་ཡུལ་ལ་ཏེ་ནེ་ང་ཨིན་ཅེས་པོ་ལ་ལོག་ཕོ་བྲང་ཟེར་ས་ནེ་ཨིན་ལེ། ཏེ་ནེ་སྤང་གུང་མཚོ་ནེ་ཀི་ལོ་མི་ཊར་7་ཅིག་གྱེན་ལ་ཨིན་ནོག་ལེ། ཏེ་ནེ་ཏེ་ཁ་ཉེ་རང་དགོན་པ་ཅང་དཔོན་ཅིག་གི་ཞུ་བ་མཛད་དེ་ང་ཆུང་ཅིག་ཙ་ན་ལེ། ཏེ་ངའང་ཅོ་ཨིན་བསམ་སྟེ་ཙིག་འདོད་པ་ཡོང་སྟེ་ཏེ་ཙ་ན་ཟེར་འདུག་ལེ་མི་ཡོང་ནེ། ཏེ་ནེ་དཔོན་པོ་རྒྱུད་པ་ཅིག་མ་ནེ་ཡོང་བ་མ་ནོག་ལེ། ལོབ་བ་མ་ནོག་ཟེར་ཁན་མང་པོ་ཞིག་ཡོང་། ཏེ་ཨིན་ན་ང་ཏེ་ནེ་ལོ་30འི་སྟིང་ནེ་ཏེ་ནེ་ང་ལེ། ཏེ་ང་རི་མོ་ལབ་ཅེས་འདོད་པ་ཞིག་ཁུར་ཏེ་མཇལ་པིན་ལེ་ཡ་ལེ། ཏེ་ཟ་ན་དགེ་རྒན་ཐོབ་ཅེས་ཚོ་མ་ཁག་པོ་འདུག་ལེ་མ་ནེ། ཏེ་ནེ་གཞུང་བཙོ་ན་ཞིག་ཡོད་མེད་པ་སང་གྲོང་པ་ཞིག་ཁ་སོང་སེ་ལབ་ན་ཏེ་ནེ་སུས་ལབ་ཡང་ཟེར་ནོག་སུས་ལབ་ཡང་མི་ནུག། ཏེ་ནེ་ང་ལབ་ཁན་ཅིག་རྒྱལ་ལེགས་མ་ནེ་མ་ཐོབ་པིན་ཡ། ཏེ་ནེ་ལོ་མང་པོ་ཞིག་ཏེ་ཁ་ལོ་གཉིས་གསུམ་ཞིག་ང་ལུས་ལེ། ཏེ་དུས་སེ་ན་ཏེ་ནེ་ཏེ་རྒྱ་གར་པ་ཚང་མ་འདི་ཁ་ཡོང་ཙ་ན་ཀོ་རི་ཡང་པ་ལོ་ཁུར་གུ་པ་ཡོང་མེད་བ་ལ་ལ་དྭགས་ནེ། ཏེ་ཙ་ན་བ་ཛར་ཧ་ཊི་ཡང་ཡོང་མེད་ཉུང་ཅིག་མ་ནེ། ཏེ་ནེ་འབྲུག་ཅོ་རུག་ཨིན་རང་ལེ། ཏེ་པ་ལའི་ཁ་འབྲུག་འུག་ཅོ་ཁན་བོ་པ་ཚང་མ་ཏེ་བོ་རང་ཁུར་རེ་ཤར་ལེ། ཏེ་ནེ་ང་འབྲུག་འུག་ཏེ་ཟུག་ཅོ་ལོ་གཅིག་ཙོགས་ཤིག་ང་འདུག་སྤེན་ལེ་དགེ་རྒན་ཞང་རྒྱལ་ལེགས་མ་ཐོབ་པ། ཏེ་ནེ་ཏེའི་སྟིང་ནེ་ཏེ་ནེ་ཧིན་དི་ཀ་ར་པོ་བེས་ལེ། ཏེ་ནེ་ཧིན་དི་ཀ་ར་པོ་བེས་ཏེ་ན་ཏེ་ན་རྒན་ཏེ་མཁས་པ་དག་ས་ང་ཏང་ཉེ་མོ་པ་རྒན་ནང་དུ། ཏེ་པདྨ་ཤྲི་བཞུགས་ཏེ་ན་བ་ལེ། ཏེ་ནེ་ཁོང་སྐྱོད་པ་སང་ཏེ་ནེ་ང་སྐྱེས་མ་ཚོགས་ཤེས་ཏེ་ནེ་ང་ཏེ་ན་ལོ་གཉིས་སི་སློབ་སྦྱོང་ཅོས་པིན། ཏེ་ན་གོ་མ་ང་ཞེ་སློབ་སྦྱོང་པའི་ནང་ཚིར་ཀ་ཏེ་ནེ་ཨ་ཟུག་ཅིག་ཡོང་ང་ནོག་ལེ། ཐིག་ཆེན་བརྒྱད་ཟེར་ཅང་ཆེས་ཡོང་ཆེན་ལེ། ཨིན་ད་སློབ་འབྲིང་དང་པོ་གཉིས་པ་གསུམ་པ་ཙོགས་ཤིག་ཨིན་ཀ་ནོག་པ། ད་ལོ་གཉིས་མ་ནེ་དུས་ཚོད་མེད་ཅེས་པའི་ཞག་ཚེ་ལོ་གཉིས་སི་ནང་ཏེ་བོ་ཚར་བཅུག་སེ་སེ་ལེ་བེས་པོ་ཅང་ལབ་པ་མཛད་འདུག། རྒན་ལེ། ཏེ་ན་ང་ལོ་གཉིས་པུ་ར་སྦྱངས་པིན་ལེ། ཏེ་ན་སྦྱངས་པའི་སྟིང་ནེ་ཏེ་ནེ་ཏེའི་སྟིང་ནེ་ང་ཤང་དགོན་པ་ཡོང་ཟེར་ཏེ་ཏེ་ནེ་དགེ་སློང་ཅིག་སྐྱོད་ཉེ་རང་། ད་ཉེ་རང་སི་ཏང་ཡོང་ཏེ་རུ་རྒན་ལེ་ལམ་བཅུག་ལོ། ཏེ་ནེ་ང་རང་ཏེ་ཟ་ན་ཙིག་ཅིག་མ་ཨ་ཟུག་ཚོར་ལེ། ད་མ་རྒྱལ་ལེ་ནི་ཤེས་ས་མ་ནོག། ད་ང་དགོན་པ་ཅིག་སོང་བཏང་ན་ཉན་ཅེས་ན་མ་ན། མ་ཨ་ཟུག་ཅིག་སོང་། ཏེ་ཨིན་ན་ང་སྟིང་ནེ་རྒན་ལ་ཀྲེམ་བཏང་སེ་ང་མཇལ་པིན་ཤང་ལེ། ཏེ་ནེ་ཤང་ལེ་བེ་ཅིག་ནང་ཏེ་ཁ་ཏེ་བོ་ཡོང་གི་རྒན་ལེ་ཏེ་ནེ་མ་ནེ་མ་མཁས་པ་ཞིག་བཞུགས་སེ་འདུག་ལེ། ཏེ་རྒན་ལེ་ཁོ་རང་རི་མོའང་མཛད་འདུག། རྫོགས་སྐུའང་མཛད་འདུག། ཅི་ཚང་མ་མཛད་པ་སང་ང་ཡང་དགེ་རྒན་ཅིག་ཐོབ་ཨིན་ར། ཏེ་རྒན་ལེ་ཁ་ནེ་ཏེ་ནེ་རི་མོའང་སྦྱངས། ཏེ་ནེ་རི་མོའི་འབྱུང་ཁུངས་ག་ཟུག་བོ་འབྲི་ཅེན་ཚིར་ཀ་ཚང་མ་རྒན་ལེ་ལབ་ཨིན་ཅིག་དང་། ཏེ་ནེ་ངས་རྒན་ལེ་དགོན་པ་མང་པོ་ཞབས་ཕྱི་ཞུས་པིན། ཏེ་ནེ་རྒན་ལེ་ང་ཉིན་ལ་ཅིག་ས་ལ་མཛད་དེ་ནོག། ཏེ་ཏེ་ཟུག་ཅིག་ཡང་ཉིན་པོ་ལོ་གསུམ་ཅིག་ཡང་ན་ཏེ་ངས་ཁོང་དགོན་པ་བོ་ཆ་ཚང་ཙོགས་ཤིག་ངས་འགྲུབ་འགྲུབ་ཞབས་ཕྱི་ཞུས་པིན་ལེ། ཀ་ས། ད་དག་ས་རྒན་ཤང་སྐྱོད་རྒན་ཁོང་མཚན་པོ་ཅི་ཞིག་སོང་ལེ། རྒན་རྟོགས་གྲོལ་རིན་པོ་ཆེ་ཞུ་རུག་ལེ། ད་མི་མང་སྐུ་ལ་རྒན་རྟོགས་གྲོལ་ཞུ་ཅེ་ན་པོ་ལ་དྭགས་པ་མང་པོ་ཞིག་ག་རྒན་རྟོགས་གྲོལ་ལེ་སྐུ་ཡོན་མ་མཁྱེན་མཁན་ཅིག་མ་ནེ་མེད་འགྲོ་ལ་ལེ། ཁོང་ཀ་ནེ་ཡོན་ཏན་ཅིག་མ་ལེན་མཁན་ཅིག་ཧ་ལམ་ཧ་ལམ་མཁས་པ་མ་མང་པོ་ཞིག་ཏེ་ནེ་ཁོང་ནང་མཉམ་པོ་འབྲེལ་མེད་མཁན་ཅིག་རྒན་རྟོགས་གྲོལ་ཞུ་ཅེ་ན་པོ་ཏེ་ནེ་མཁས་པ་མ་མང་པོ་ཞིག་ཁོང་ནང་མཉམ་པོ་འབྲེལ་མེད་མཁན་ཅིག་མ་ནེ་མེད་དོ་ནོག། སོང་པ་སང་ཉེ་རང་ད་བསོད་བདེ་ཞུ་ན་ཧ་ལ་ལེ། སོང་པ་སང་ཏེ་བོ་མན་པ་ལེ། ཏེ་བོ་མན་པ་ཡང་དགེ་རྒན་ནང་པོ་འབྲེལ་ལུས་ཤེས་པོ་ཉེ་རང་ཡང་ཀ་ཟུག་ཤེས་སྐབས་སུ། ཀ་ས་ལེ། ང་མང་ཆེ་དོ་ཏེ་ཟུག་ཅེ་ད་འཚེ་བ་དངོས་མེད་ལ་ཟེར་ནང་ད་ང་ཏང་ཆོས་སྐྱོང་སྲུང་མའི་གྲོགས་ཁྲིད་ནེ་ཟེར་ནང་། ད་ང་ཏོ་རྒན་རྟོགས་གྲོལ་ལང་མཇལ་ཅེས་པོ་ང་རང་བསོད་བདེ་ཅིག་ལེབ་ལེ། ཏེ་ནེ་ཏེ་ཁ་རྒན་ལེ་ཁ་ནེ་ད་ང་ཏང་ངེ་པི་ཡ་ཉི་མ་ད་རྒན་ལ་ཞབས་ཕྱི་ཞུས་ཏེ་ནོག། ཏེ་ནེ་ངེ་པི་ཡ་ང་མ་ནེ་རྒན་ནེ་ཁ་ནེ་ཏེ་ནེ་རི་མོ་ག་ཟུག་བོ་ཡོང་ཅེན་ཚིར་ཀ་ཅི་ཡོང་ཅེན་ཏེ་ཚང་མ་བོ་ཏེ་བྲིས་ཚུལ་ཚང་མ་མ་མང་པོ་ཅིག་ལབ་པ་མཛད། རྒན་ནེ་སྐུ་དྲིན་ཡོད། ཏེ་ནེ་ང་ཏང་སྔན་མ་ན་ཏེ་ནེ་ང་ཏང་མཆོད་ཁང་ཅིག་དགོན་པ་ཅིག་ཅི་ཞིག་ཅོ་ནང་ལེ་ད་སེང་གེ་ནང་སྟག་ནང་གཟིག་ནང་ད་སེམས་ཅན་སྣ་ཚོགས་བྲིས་སལ་འདུག་ཧ་ལེ། ཏེ་བྲིས་ཅེས་པོ་ཏེ་ཚིར་ཀ་མ་ནོག་གསུངས་འདུག། ཏེ་ནེ་རྒན་དགོན་པ་ཅིག་ཨིན་ན་དགོན་པའི་ཐོབ་ཅིག། ཏེ་ནེ་བཞུགས་ཁང་ཅིག་ན་བཞུགས་ཁང་ཁོ་རེ་ཐོབ་ཚིར་ཅིག་མ་ནེ་ཏེ་ནེ་སེམས་ཅན་ཚང་མ་ཏེ་ཀ་བྲིས་བཏང་ཅེས་ཅིག་མ་ནོག། ཅི་རེ་གར་ཅིག་མ་ནོག་མོལ་དུག་ཡ་ལེ། ཏེ་བྲིས་ཅེས་པོ་དཔེར་ན་རྟ་ཞིག་བྲིས་ན་རླུང་རྟ་ཨིན་ནོག། རླུང་རྟའི་ནང་བྲིས་ཅེས་ཤིག་ཡོད་ཀྱག། ཀ་མག་དུང་ཀ་བྲིས་ཅེས་ཤིག་མ་ནོག། འབྲུག་ཅིག་ཨིན་ནའང་མང་པོ་ཅིག་བྲིས་ཅེས་མ་ནོག། ཁོ་རང་འབྲུག་པའི་ཨིན་ནའང་རྟེན་འབྲེལ་ཅིག་སྒོ་ཅིག་ཁ་བྲིས་ཀྱག། ཡང་ཀ་མག་དུང་ཚང་མའི་ཀ་འདི་བྲིས་ཅེས་པོའང་རྟེན་འབྲེལ་ཅིག་མ་ནོག་མོལ་དུག་ཡ་ལེ། ཏེ་ནེ་ཆོས་བྲིས་ཅེས་ནང་བཀྲ་ཤིས་རྟགས་བརྒྱད་བྲིས་ཅེས་ནང་ཏེ་ནེ་ང་ཏང་རི་མོ་མ་མང་པོ་ཡོང་ཅེན་པ་ང་ཏང་རྟེན་འབྲེལ་ལ་རི་མོ་ཡོང་ཅེན་པ་ན་ལེ། ཏེ་ཙོགས་ཀུན་བྲིས་སོང་དུག་ཡ་ལེ། ཏེ་སོང་པ་ན་རྒན་ནི་ཁ་ནེ་ང་ཁ་བརྡ་ལམ་སྟོན་མང་པོ་ཞིག་ཐོབ། ཏེ་ཏེའི་སྟིང་ནེ་ང་ཡང་སྟག་ལུང་རྩི་སྤྲུལ་རིན་པོ་ཆེ་ཀ་མཇལ་པིན་ཡ་ལེ། ཁོང་དགོན་པ་བཞེངས་ཡོང་མོལ་པ་ཏེ་ང་རིན་པོ་ཆེ་མཇལ་པིན་ལེ། ཏེ་རིན་པོ་ཆེ་ཀ་ང་ལོ་གསུམ་ཅིག་གི་ཞབས་ཕྱི་ཞུས་པིན་ཡ་རང་། ཏེ་དུས་སི་ནང་ཏེ་ནེ་རིན་པོ་ཆེ་སྐུ་མདུན་ནང་ཏེ་ནེ་མ་ནེ་རི་མོ་ཐུགས་མཁས་པ་དཀྱིལ་འཁོར་ལན་ཚ་མང་པོ་བྲིས་མཛད་དུག་ལེ། རིན་པོ་ཆེ་ང་ཞབས་ཕྱི་ཞུས་ཅིག་དང་ཏེ་ནེ་ཡང་རིན་པོ་ཆེ་ཉིན་ལ་ཅང་ས་ལ་མཛད་ད་ནོག་སྐུ་དྲིན་ལ། ཏེ་ནེ་ངའི་པི་ཡ་ཏེ་ནེ་དཀྱིལ་འཁོར་བྲིས་ཅེས་ལན་ཚ་བྲིས་ཅེས་ཏེ་ཟུག་མང་པོ་ཅིག་སྦྱང་ཅེས་སི་སྐབས་ཐོབ། ཀ་ས་ཀ་ལེ། སོང་པ་སང་ཐོག་མའི་རྒན་པོ་ཏེ་ནེ་ངའི་ད་པདྨ་ཤྲི་སྐུ་གཤེགས་ཚེ་རིང་དབང་འདུས་སྐུ་མདུན། ཀ་ས་ལེ། ཏེ་ནེ་གཉིས་པའོ་ཏེ་ནེ་རྒན་རྟོགས་སྒྲོན་ལགས་ལ། གསུམ་པ་སང་ཏེ་ནེ་རིག་པའི་གནས་ལ་ད་རིག་གནས་བཅུ་མཁས་པ། ཀ་ས། ཏེ་ནེ་སྐྱབས་རྗེ་སྟག་ལུང་རྩེ་སྤྲུལ་རིན་པོ་ཆེ་སྐྱབས་སུ་ཞུ་བ་ལ། ཀ་ས། ད་ཁོང་ཙོགས་ན་པོ་ད་ཉེ་རང་མཇལ་ཅེས་སི་སྐབས་བཟང་པོ་ཞིག་ཉེ་རང་ཐོབ་སྟེ་རག་ལ། ཀ་ས་ལེ། སོང་པ་སང་ཆ་ཚང་ཞིག་རི་མོ་བྲིས་ཅེས་སི་ཏེ་ནེ་སྐབས་པོ་ཙོགས་པོ་ཏེ་ནེ་ཉེ་རང་ནམ་ནེ་ཕར་ལ་ཐོབ་ལེ། ཏེ་ཚིར་བུ་ཀ་ཟུག་ཀ་ཟུག་དགོངས་པ། ད་ཏེ་བོ་ཨ་ཟུག་སོང་པ་ནེ་འོང་ཏེ་ནེ་ང་རྒན་ལ་ཞུས་ཏེ་ན་ད་དགོངས་པ་ཙོགས་ཤིག་སྔན་མའི་ཚིར་རེ་ན་ཏེ་ང་ཏང་དགེ་ཕྲུག་ཅིག་རྒན་ནེ་ཁ་ནེ་སྦྱངས་ཏེ་དགོན་པ་ཞིག་བཞེངས་ཆ་ན་རྒན་ནེ་དགོངས་པ་ཞིག་ཐོབ་དགོས་འདུག་བ་ལེ། མདང་དེ་རིང་ད་ལབ་པིན་ཟེར་ན་སོང་ཏང་སེ་བྲིས་ཏང་ནོག། སྔན་མ་ནེ་ཏེ་བོ་ཡོང་རྒན་ནེ་དགོངས་པ་ཐོབ་སྟེ་མ་ནེ་བྲིས་ཅེས་མ་ནེ་ཟེར་འདུག་བ་ལེ། ཏེ་ནེ་ང་རྒན་ནང་དུ་ཞུས་པིན་ཏེ་ཏེ་སྟིང་ནེ་ང་རོང་དགོན་པ་མང་པོ་ཞིག་བཞེངས་ཅེས་ཐོབ་ཨིན་ན། ཡི་གུའི་དགོན་པ་བཞེངས་པིན། ཏེ་ནེ་ཏེ་ན་ཙོགས་ལིག་ཙེ་དགོན་པ་དྲུག་ལ་ཏེ་ཚང་མ་བཞེངས་ཆ་ཟེར་ན་ཏེ་ནེ་ང་ལ་རྒན་ལ་ད་ང་དགོན་པ་མང་པོ་ཞིག་བཞེངས་དགོས་འདུག་ག་ལེ། ཏེ་ནེ་ཧེ་མི་དགོན་པའི་ནང་ང་ལེབ་བྲིས་རེ་བཞེངས་དགོས་ཤེས་ཏེ་ནེ་ཅི་བྱུང་རྒན་ལ་སྐྱོད་དེ་ན་ཞུས་པ། ཏེ་ནེ་ངའི་ནང་ན་ཁྱོད་རང་བཅོས་མོལ་ཏེ་ཏེ་ནེ་ཁོང་བཀའ་སྩལ་པ་སང་ཏེ་ནེ་ངས་མ་ནེ་ཧེ་མི་ཡང་མང་པོ་བྲིས་པིན་ཉེ་རང་ལེ། ཏེ་ནེ་ཏེ་སྟིང་ནེ་ང་ཏང་ཨ་ཟུག་ནཱ་རོ་ཕོ་བྲང་མ་ནེ་ཞབས་ཕྱི་ཡང་རྒན་ན་གཉིས་ཀ་ཐུགས་ཏེ་མང་པོ་བཅོས་པིན། ཏེ་ནེ་ང་ཏང་ཡི་གུ་དགོན་པའི་ནང་ཏེ་ང་རང་གཅིག་པའི་ཆ་ཚང་ཏེ་ནེ་སྐྱབས་མགོན་ཨ་ཟུག་འབྲུག་པ་རིན་པོ་ཆེ་བཀའ་ནང་བཞིན་ཏེ་ནེ་མ་ནེ་སྐུ་200ཅིག་ལེབ་བྲིས་བྲིས་པིན་ཡ་ལེ། ཏེ་ནེ་ཏེ་སྟིང་ནེ་ང་རང་དྲུག་ལ་བྲིས་པིན་ལེ། ཏེ་འདུ་ཁང་ནང་སྐུ་70ཅིག་ལེབ་བྲིས་བྲིས་ཟེར་ལེ། ཏེ་ནེ་ལིག་ཙེ་བྲིས་ཟེར་སྐུ་70ཅིག་བྲིས་ཟེར་ལེབ་བྲིས་ཆ་ཚང་ཅིག་ལེ། ཏེ་ནེ་ང་ཏང་དྲུག་ལ་བྲིས་ཟེར་ལེ། ཏེ་ནེ་མ་ནེ་སྐུ་170བཟོ་འགྲོ། ཏེ་ནེ་མ་ནེ་རྒྱས་པ་ནང་འོ་ཏེ་བརྒྱ་ལ་བྲིས་ཟེར། ཏེ་ནེ་ཡུལ་པ་ནང་རིང་མ་རིང་། ཏེ་ནེ་ཁོང་རང་གུན་ནེ་ཨ་ཟུག་བ་བསྟན་ཏེ་ཏེ་ང་ལོ་གསུམ་རྗེས་ན་འདུ་ཁང་མ་ནེ་ཤིང་རྩི་ནེ་བཏང་སོང་ན་དགོན་པ་ཆ་ཚང་ཅིག་ཏེ་ཁ་བཞེངས་ཏེ་ཡ་ལེ། ཏེ་ནེ་ཏེ་མན་པ་ཚ་ག་བཞེངས་པིན་ལེ། ཏེ་ནེ་མ་ནེ་སྐུ་115ཅིག་ཡོད་ལེ། ཏེ་བོ་ཏེ་ནེ་སྐྱབས་མགོན་འབྲུག་པའི་བཀའ་ནང་བཞིན་ཡིན་ནོག། ཏེ་ནེ་ཚ་བའི་དོན་གྲུབ་ཞུ་མཁན་པོ་སྦྱིན་བདག་མཛད་དེ་ཁོང་བཞེངས་མཛད། ཏེ་ཁ་ངས་ཏེ་ནེ་ང་རང་དགེ་ཕྲུག་གསུམ་བཞི་ཞིག་ཁྲིད་དེ་ཏེ་ངས་ལོ་གཉིས་སི་ནང་ཏེ་ངས་ཆ་ཚང་ཅིག་ཏེ་ཁ་བཞེངས་པིན་ཀ་ས་ཞུ། ད་དག་ས་སྐུ་གསུང་ཐུགས་རྟེན་ཅི་ཞིག་བཞེངས་ནང་ལེ། སྐུ་གསུང་ཐུགས་རྟེན་ཅི་ཞིག་བཞེངས་ནང་ད་བསོད་ནམས་བསགས་ཅེས་སི་ཞིང་ཞིག་ནོག་ལེ། ཀ་ས། བསོད་ནམས་བསགས་ཅེས་སི་ཞིང་ཞིག་སོང་པ་སང་ཏེ་སྐུ་གསུང་ཐུགས་རྟེན་གུན་བཞེངས་ཟ་ནེ་ཀ་ཟུག་ཞིག་གི་ད་ཐུགས་བསམ་གུན་ཉེ་ཞ་འཁོར་དགོས་ས་ནོག་ལེ། ཀ་ས་ལེ། ད་ཁོ་རང་ཐིག་པའི་ནང་གསུངས་སོང་ཅན་ཅུ་གོ་མ་ད་ང་ཏང་ཨ་ཟུག་གོ་སྒོམ་སྟེ་ད་རེ་ཞིག་ཐང་ཀ་ཞིག་བཞེངས་ན་རེ་ཞིག་བོ་ཏེ་ནེ་གཙོ་བོ་མ་ནེ་ཨ་ཟུག་སྒོམ་སྟེ་ཏེ་ནེ་ང་ཏང་ལག་ཆ་སྤིར་ཅིག་ཡོད་ན་འཇམ་དབྱངས་ཕྱག་མཚན་ཙོགས་སྒོམ་སྟེ་ཏེ་ནེ་ང་ཏང་ཨ་ཟུག་ཅོས་ཏེ་བཞེངས་ནོག་ལེ། ཏེ་ནེ་རེ་ཞིག་ནང་གཙང་མ་ཞིག་ཏེ་ནེ་ར་གཙང་མ་ཞིག་ཏེ་ནེ་ཏེ་ནང་ང་ཏང་སྔན་མ་ན་མར་ཁ་ལ་ཀུན་ས་གཙང་མ་ངེ་ནོག་ལེ། ཀ་ས། ས་གཙང་མ་ཞིག་བཏང་སྟེ་ཅོས་སོང་སྟེ་ཡོང་འདུག་ལེ། ཏེ་ཙོགས་ཤིག་ཡིན་ནོག། ཏེ་ནེ་ང་ཏང་རྩིག་པའི་ཁ་ལེབ་བྲིས་བྲིས་ཟ་ན་ཏེ་ནེ་ང་རྒན་སྟག་སྒྲོལ་ལེ་ཀ་ནང་བཞིན་དག་ས་ཚང་མས་ལེབ་བྲིས་བྲིས་ན་ལེབ་བྲིས་ལ་གཟུངས་ཡོང་མ་ནོག་པ་ལེ། ཀ་ས། ད་ལེབ་བྲིས་ལ་རི་མོ་ཐིག་བྲིས་སེ་གཟུངས་པོ་བྲིས་གསུངས་འདུག་ཡ་ལེ། ཀ་ས། ཏེ་ནེ་ལེབ་བྲིས་པོ་ཆ་ཚང་བྲིས་སེ་ཏེ་ཚང་མའི་ཁ་གོ་མ་རྩིག་པའི་ཁ་གཟུངས་བྲིས་ཅེས་ལེ། ཀ་ས། གཟུངས་པོ་ཚང་མ་ཐིག་བྲིས་སེ་ན་ཏེ་ནེ་ཚོན་ཕུལ་བཏང་པ་སང་གཟུངས་ནང་ཁོ་ཡོད་དེ་ནོག་ལེ། ད་ཏེ་ནེ་ལེབ་བྲིས་སི་ནང་ཁོ། ཨོ་ནང་ཁོ་བ། ཏེ་ནེ་མ་ནེ་གཟུངས་ཕུལ་ཏེ་ཏེ་ནེ་མ་ནེ་བྱིན་རླབས་ཆེན་མོ་ཡོང་ཅན་ཁྱོད་ཅོ་ཏོ་ཅོ་ད་དག་ས་ངས་ཐང་ཀ་ལེབ་བྲིས་ཙམ་ཐིག་བཞག་ན་གཟུངས་པོ་སྔན་ལ་ཐིག་ཆ་ཚང་བྲིས་ཏེ་ཏེ་ནེ་སིལ་བུ་ཕུལ་ལེ་ནེ་རང་ལེ། འོ་ཏེ་ཟུག་ཞིག་ཡོང་འདུག་ཀ་ས། ད་དག་ས་ང་ཏང་ལེབ་བྲིས་ཀུན་ན་ལ་ད་དག་ས་ང་ཏང་ས་དགེ་བཀའ་རྙིང་རིས་སུ་མེད་ཀ་ནེ་དགོན་པ་མང་པོ་ཞིག་ན་ཉེ་རང་ཕྱག་ལས་མཛད་ཅེས་སི་སྐབས་ཐོབ་ཀྱག་ལ། ཀ་ས། དཔེར་ན་ང་ཏང་དག་ས་མགོན་པོ་ཙོགས་ཤིག་ཆོས་སྐྱོང་ཀ་ས་ན་ལ་མགོན་པོ་ཕྱག་བཞི་ཏེ་ནེ་ང་ཏང་རི་མོ་ཞིག་བྲིས་ཡ་མཛད་ཙ་ནེ་ད་བླ་མ་སོ་སོའི་ བླ་མ་སོ་སོའི་གཟིགས་སྣང་བྱུང་ཚུལ་ཅིག་ག་འབྲི་ཚུལ་ཅིག་སོ་སོའི་ཡོད་དོ་ན་ཡ་ཙོགས་ཤིག་བཞེངས་ཅེས་སི་ཚིར་ཡོད་དོ་ན་ག་ཟུག་ཤེས་དོ་ན། ཀ་ས་རྡོ་རྗེ་ལེ་ཨི་བོ་མ་ནེ་བདེ་མོ་ཅིག་ནོག། དེ་རིང་ང་ཏང་དགོན་པ་ཞིག་མགོན་པོ་ཞིག་ཡོང་ཟེར་ན་ང་ཏང་མགོན་པོ་མངོན་རྟོགས་ཅིག་ཡ་བསྟུན་ཏེ་མ་ནེ་བཞེངས་དགོས་ས་མ་ནོག་ཡ་ལེ། དཔེར་ན་མགོན་པོ་ཅིག་བཞེངས་ན་དགེ་ལུགས་པའི་མགོན་པོ་ཡིན་ན་ཁོང་རང་གསོལ་ཁ་བོ་ང་ཏང་སིལ་དགོས་ས་ནོག། དེ་ནེ་དེ་ནང་ནེ་མངོན་རྟོགས་པོ་དེ་ནེ་མ་ནེ་ཨ་ཟུག་བ་ཁོང་ཕྱག་བཞི་པོ་ད་ཞབས་བརྐྱངས་སེ་ག་ཟུག་ཡོད་ཟེར་པུ་ར་ཆ་ཚང་བྲིས་སེ་ཡོང་ནོག་པ་ལེ། སྐུ་མདོག་ག་ཟུག་མངོན་རྟོགས་པོ་དེ་ནང་བཞིན་ཅིག་བྲིས་ཤེས། དེ་ནེ་ང་ཏང་བཀའ་བརྒྱུད་པོ་ཡིན་ན་ད་འབྲུག་པའི་མགོན་པོ་ག་ཟུག་ཅིག་ཡོད། དེ་ཁོང་ཕྱག་བཞི་ཡིན་ན་སྐྱིལ་ཀྲུང་ཙོགས་ཤིག། དེ་ནེ་དབུ་སྐྲ་འཁྱིལ་ཏེ་ཡོད། དེ་ནེ་དེ་ཚོ་ཡང་སྐུ་མདོག་སོ་སོ་ཡོད། པུ་ར་གསུངས་ཏེ་ཡོང་ནོག། དེ་ནང་བཞིན་ལ་བྲིས་དགོས་འདུག། དེ་འདྲ་ཙོགས་ཉེ་རང་མོལ་མཁན་ནང་བཞིན་བླ་བརྒྱུད་ཅིག་བྲིས་ཡིན་ན་བླ་མ་སོ་སོ་དེ་ནེ་རང་རང་དེ་ནེ་བཞུགས་སྟངས་སོ་སོ་ཡོད་ཀ་ནོག། དེ་ནང་བཞིན་ཅིག་དཔེ་ཆ་ལྟ་སེ་བྲིས་དགོས་འདུག། དེ་མན་པ་ད་ཨ་ཟུག་ཞུ་རུག་ལེ་ང་ཏང་རྒྱན་དྲུག་མཆོག་གཉིས་ཀུན་ད་རྒྱ་གར་པ་ཡིན་ནོག། རྒྱ་གར་པ་ཙོགས་ནག་པོ་ཡོང་ནོག། ཨ་ཟུག་ཡོང་ནོག་ཟེར་ཏེ་མོལ་འདུག། ད་དག་ས་རྒྱ་གར་ཀུན་ནི་ལེབ་བྲིས་པ་མང་པོ་རྡ་རམ་ས་ལ་ནེ་བྲིས་སེ་འདུག། ད་དེ་ཚང་མ་ནེ་བྲིས་སེ་འདུག་པ། ད་ཡང་མཁས་པའི་ཁྱད་ཆོས་ཤིག་ཡིན་འགྲོ་ལེ། ད་ཡིན་ན་ཚོ་དཔེ་ཆའི་ནང་སྲིད་ན་ང་ཏང་པཎ་གྲུབ་17་རྒྱན་དྲུག་མཆོག་གཉིས་ཀུན་བྲིས་ཙ་ན་དཔེ་ཆའི་ནང་ཁ་ཆ་གསུངས་ཙང་འདུག་པ། ནག་པོ་ཞིག་དེ་ཟུག་ཞིག་ཡོད་ཟེར་ཏེ་གསུངས་སེ་ཡོང་མི་འདུག་ལེ། དེ་ནེ་མ་ནེ་སྐུ་ཤ་དཀར་བ། སུ་སྐུ་ཤ་དམར་བ། དེ་ནེ་སུ་སྐུ་ཤ་སྔོན་པོ། དེ་ནེ་འོ་དེ་ཚོ་རང་རང་བཞུགས་སྟངས། དེ་ནེ་རྒྱབ་ཡོལ་ག་ཟུག་ཡོང་ཅན། ཞབས་ཅི་བརྐྱངས་སེ་ཡོང་ཅན་ན་དེ་ཚང་མ་མངོན་རྟོགས་ནང་མཐུན་པ་ཞིག་བྲིས་དགོས་འདུག་ལེ། ཀ་ས་ཀ། སོང་པ་སང་ད་དག་ས་ཨི་སྐུ་གསུང་ཐུགས་རྟེན་ངོ་དག་ས་ཉེ་རང་ཞུ་ས་ལ་ལེ། ང་རང་རྒྱུས་ཤིག་མེད་མི་ནི་ནང་ལབ་རིས་སི་སྐོར་ལ་མང་པོ་ཚོར་ར་ལ། ཡིན་ནང་ད་དག་ས་ལབ་རིས་ཀུན་བཞེངས་སང་ང་ལ་ལབ་རིས་ཀུན་དག་ས་རྡ་ནེ་དེ་གཟུངས་ཀུན་ཆ་ཚང་ཞིག་གྲུབ་དགོས་ཤེས་བསམ་ཞིག་ཁག་ཅན་ནེ་དེ་འོང་མོ་ལ་ཟ་ས་ལ་ལེ། སོང་པ་སང་ད་ཨི་ལབ་རིས་ཀུན་དེ་རིང་གོ་ཚེ་རབས་ནེ་ཚེ་རབས་པའི་བསོད་ནམས་ཞིང་ཞིག་གྲུབ་པ་ནོག་པ། དེ་ལབ་རིས་ཀུན་གྲུབ་ཚར་ར་ཅེ་ན་པོ་ཉེ་རང་དེ་ནེ་ཨ་ཟུག་གི་ཐུགས་སྣང་པོ་ག་ཟུག་ཞིག་བྱུང་ང་རག། ད་སེམས་རང་ནང་རང་ཡ་ཐོག་པོ་ནེ་སྐྱིད་པོ་ཞིག་ག་ཟུག་ཞིག་ཡོང་ང་རག་ལེ། ཀ་ས་དེ་ད་མ་ནེ་བདེ་མོའང་ཚོར་ར་རག་ལེ། དེ་ནེ་ཁོ་བཞེངས་ཙ་ནང་མ་ནེ་ང་ཏང་ད་ཅིག་སི་ཊོ་རི་ཅིག་བྲིས་ཁྱེར་རེ་ཅིག་ནང་ཅིག་ཡོང་ཅེ་མ་ད་ང་ཏང་ཌ་མའིག་ཐག་ཚོ་དེ་ང་སི་ཊོ་རི་ཅིག་བྲིས་ཁྱེར་རེ་ནང་ད་ང་ཏང་མཛད་ཇུས་ཚོ་ཅིག་ཡིན་ནང་ཚིར་བོ་བྲིས་ཁྱེར་ར་ཅིག་ནང་དེ་ནེ་མ་ནེ་ཡང་ཙིག་སེ་མི་ནང་ཁོ་རང་འཆར་ཏེ་ཡོང་རག་ལེ། ད་ཨི་སྟིང་ནེ་ཨི་ཟུག་ཅིག་ཡོང་ཅེ་ནོག། ད་དེ་མི་ཞིག་དེ་ཟུག་ཅིག་ཡོད་ཟེར་ཏེ་བྲིས་ཟེར་ན་དེ་མི་བོ་ཨེག་ཊིང་བོ་ག་ཟུག་ཅིག་ཡོང་ཅེ་ཟེར་ནོག། དེ་ནེ་རྟ་ཞིག་ཆིབས་ཅིག་ཡོད་ན་དེ་ནེ་ཁོ་དེ་བང་བྲིས་ཏེ་ཡོང་འདུག་ག་ལེ། སུ་མྱུར་མགྱོགས་ཟེར་མཁན་མགྱོགས་པ་བང་བཏང་མཁན་ཙོགས་ཤིག། སུ་དེ་ནེ་ཁོ་ཨ་ཟུག་བཞི་པ་ཀུ་ལེ་འགྲུལ་མཁན་ཙོགས་དེ་ཚང་མ་བྲིས་བཟོ་ཚང་མ་ཡིད་དུ་ཅོན་ཁྱེར་རེ་ཅིག་ནང་དེ་ནེ་སེམས་ཡང་ཅེ་ན་མཉམ་པོ་མཉམ་པོ་འགྲུབ་ཆ་རོ་ཨ་ལེ། དེ་མན་པ་འགྲུབ་པའི་སྟིང་ནེ་ད་ཁོ་རང་བཞིན་ནེ་ལེ། དེ་ནེ་སེམས་མ་སྐྱིད་པོ་ཙོགས་ཤིག་ད་ང་དགོན་པའི་སྒྲུབ་སེམས་མ་ཅིག་ནང་དེ་ནེ་ཁོ་སྦྱིན་བདག་ཅིག་ནང་འཇུག་པའི་ཁ་དེ་ནེ་མ་ནེ་རྟེན་འབྲེལ་ཅིག་མ་ནེ་མང་པོ་མཛད་འདུག་ག་ལེ། དེ་ཆ་ཅིག་ནང་མ་ཐད་པོ་ནང་ང་ཟུག་ཡོང་རག་ལེ། ད་དག་ས་ང་ཏང་གསོལ་ལྕོག་ཞིག་ག་གཟིགས་ན། ཀ་ས། འབྲུག་ཧ་ལམ་ཧ་ལམ་སྤྱིར་བཏང་འབྲུག་ཞིག་ཡོད་དོ་ནོག་པ་ལེ། ཀ་ས་ལེ། ད་དག་ས་སྔོན་མ་ཞིག་གི་ནང་ང་ཏང་མི་ཕལ་པ་ཞིག་ཐོབ་ཐང་ཞིག་ནང་བླ་མ་ཐོབ་ཐང་ཞིག་གསོལ་ལྕོག་ནང་སོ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 ་གི་ཡོད་དོ་ནོག་ག་ཟུག་ཤེས་དོ་ནོག་ལེ་དེ་ཀུན། ཀ་ས་ཞུ་རུག། ད་སྔན་མ་ན་འབྲུག་ཅིག་མ་ནེ་ཀོན་མིག་མ་ནེ་བཏང་ཡང་ཐིག་མེད། འབྲུག་ལྕོག་ཟེར་ན་མིང་ཅན་ཅིག་ཡང་ཅོས་བཏང་འདུག་ག་ལེ། ད་དག་ས་ད་མ་ནེ་ཙེག་ཅིག་ནོར་ཏེ་མ་ནེ་སེམས་མ་རག་ལེ། བཀྲ་ཤིས་རྟགས་བརྒྱད་བཏང་སེ་འདུག་འབྲུག་གི་གཞུང་པའི་ཁ། དེ་བོ་ང་ཏང་མི་ཕལ་པ་ཚང་མས་བཅུག་འདུག་ལེ། དེ་བཀྲ་ཤིས་རྟགས་བརྒྱད་པོ་ངའི་བསམ་པའི་ནང་བླ་མ་སྐྱེས་བུ་དམ་པ་ཞིག་དེ་མ་ནེ་དགེ་སློང་ཞིག་ད་བཅུག་ན་འགྲིག་ག་འགྲོ། དེ་མ་ནེ་དེ་འུན་མ་ནེ་མཆོད་པའི་རྫས་མ་ཆེན་མོ་ཞིག་ཡིན་ནོག་པ། བཀྲ་ཤིས་རྟགས་བརྒྱད་ཀུན་མ་ནེ་བཅུག་ཅེས་པོ་དེ་མིག་མ་མཐོང་བ་མི་འདུག་ཡ་ལེ། དེ་ཟུག་ཞིག་ཚིར་ཀེག་མེད་ད་བསམ་མ་རག། མང་ཆེ་ཅིག་ངའི་བསམ་པའི་ནང་ཅོག་ཙེ། དེ་ནེ་མེན་ཏོག་ཙོགས་ཌི་ཛའིན་བདེ་མོ་བདེ་མོ་བཏང་བཏང་ན་ཁོ་འགྲིག་ཅེས་ཟེར་ནོག། ཁོ་ན་ཅང་མི་ཆོག་པའི་མེད་ཀྱག་པ་ལེ། དེ་བོ་བྲིས་ན་དེ་ཡ་ཆོག། ང་དེ་ནང་གུན་ནའང་བཟོ་ཅེས་ཟེར་ནོག། དེ་ནེ་བཀྲ་ཤིས་རྟགས་བརྒྱད་བཏང་སེ་དེ་ཁ་ང་ཏང་འདུག་ཅེས་པོ་མ་ནེ་དེ་མིག་མཐོང་བ་མི་འདུག་ལེ། དག་ས་རིན་ཆེན་སྣ་བདུན་ཀུན་གཟིགས་ན་ལ་རིན་ཆེན་སྣ་བདུན་ཀུན་ནི་མ་འདྲ་ཁོ་རང་ཕུལ་ལ་ཟ་རྒྱལ་སྲིད་སྣ་བདུན་ཀུན་ད་མ་ནེ་མ་འདྲ་ལེ་ཨ་ཟུག་པོ་ད་དེ་ཀུན་མི་ཕལ་པ་རིག་ག་ལེབ་བ་ན་ད་སྒོ་སྐྱོང་ཅི་དྲག་པོ་ཞིག་ཡིན་ནང་དཀོན་པོ་ཅི་དྲག་པོ་ཞིག་ཡིན་ནང་དེ་ཐོབ་ཐང་པོ་བླ་མ་ཞིག་སྐྱེས་བུ་དམ་པ་ཞིག་ག་མ་ནེ་ཆོག་ཅེས་མ་ནོག་པ་ལ། མ་ནོག་མ་ནོག་དེ་བོ་མ་ནེ་ཏན་ཏན། སོང་པ་སང་ད་དག་ས་ཉེ་རང་ཨི་སྐོར་ལ་ལབ་རིས་སེ་སོང་དེ་ན་ལབ་རིས་སེ་ན་གཟུངས་ཐོབ་ཐང་ན་ཅི་ཚང་མའི་སྐོར་ལ་ཉེ་རང་མོལ་ལ་ཟ་ས་ལ། ད་སྟིང་མཇུག་པའི་ཀ་དང་དེ་རིང་ང་ད་ཐུག་ཤི་མོལ་ལ་ཟ་འདུག་པ། ད་ཨི་བོ་ནི་ཕི་ཡ་དེ་ནེ་པོ་ཏི་པོ་སྦྱངས་ཏེ་འདུག་པ་ཤེས་པ་ཙམ་ཞིག་ཁག་ཆེན་ནོག། ཀ་ས་པོ་ཏི་པོ་ཤེས་ཏེ་མ་ནེ་དཔོན་པོ་བདེན་པོ་ཉན་ཅེས་མི་ནུག་ལེ། ཀ་ས། པོ་ཏི་པོ་སིལ་ཡིན་ང་ཏང་སྐུ་རེ་རེ་ཡང་མངོན་རྟོགས་རེ་རེ་སིལ་དགོས་སུ་ནོག། དེ་ནེ་ང་ཏང་བཀའ་བརྒྱུད་པ་ནང་ད་ཟུག་ཡིན་ན་ཞི་ཁྲོ་ལ་དམ་པ་རིགས་བརྒྱ་ཟེར་ཏེ་ཡོང་ནོག་ལེ། ཀ་ས། དེ་ནེ་དམ་པ་རིགས་བརྒྱ་ཡིན་ན་ད་ང་ཏང་ཞི་ཁྲོ་ཆོ་ག་བོ་པུ་ར་སིལ་ཏེ་དེ་ནང་ནེ་དེ་ནེ་ཕིང་ཡ་ནོག་ལེ། དེ་ནེ་མགོ་སྟག་གི་མགོ་ཡོད་གཟིག་གི་མགོ་ཡོད་དོམ་མི་མགོ་ཟེར་ཡོང་ནོག་ལེ། དེ་ནེ་ཕྱག་མཚན་ཅི་ཡོད་དེ་ཚང་མ་དཔེ་ཆ་སིལ་ཏེ་མ་ནེ་མ་ཉན་ཅེས་མེད་པ་ནོག་ལེ། དེ་ནེ་ང་ཏང་ཡིན་ན་ཟོ་དཔེ་ཆ་ལྟ་སེ་ཅོ་ན་ནོར་འཁྲུལ་ལ་ཡོང་སྲིད་ཅེས་ནོག་པ་ལེ། དཔེ་ཁོ་ཅི་པ་ད་ང་ཙོགས་ཤིག་ནོར་འཁྲུལ་ཆ་སྲིད་ཅེས་ནོག་ཡག་ཅིག། དེ་སོང་པ་སང་དེ་བོ་ཅོན་ཅོན་ཅོན་སོང་སེ་ཞིག་ཡིན་ཆ་ཅེས་ནོག། དེ་ཙོགས་ད་མ་ནེ་ཁོ་རང་དཔེ་ཆ་ནང་བཞིན་ཅིག་ད་དཔེ་ཆ་ནང་བཞིན་ཅིག་ཉན་ཉན་ཅིག་མངོན་རྟོགས་པོ་ལྟ་སེ་འགྲིག་དགོས་ཅེས་ཁག་ཅན་ཡིན་ནོག་ལེ། སྐྱོད་ད་ལེ། དེ་ནེ་ཉེ་རང་རྒྱང་མཐོང་ཁང་སྐྱོད་དེ་རང་དུས་རིན་ཅན་པོ་སལ་ཅེས་ལ་ཡང་ལ་ཅིག་ཉེ་རང་ཐུགས་རྗེ་ཆེ། ཡ་ཇུ་ལེ།